በስመ አብ ወወልድ ወመንፈስ ቅዱስ አሐዱ አምላክ። ገድለ አቡነ ሊባኖስ ዘይትነበብ በዕለተ ሰንበት። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወእምዝ ሶበ ጸለየ ብፁዕ ሊባኖስ ኀበ አምላኩ ውእተ ጊዜ ተሰጥዎ ቃል እምሰማይ ወይቤሎ ሠለስተ ጊዜ መጥሐ ፍቁርየ ንሣእ ትእምርተ መስቀል። ወበዝንቱ ዝብጥ ኰኵሐ ወይትከሠት ለከ ማይ ወቦቱ ይትገበር ዐቢይ ኃይል። ወይቤ ብፁዕ ሊባኖስ በአይቴ እግዚኦ ወይቤሎ ኀበ ሀሎኩ በየማንከ ወግበር ውስተ ውእቱ ኰኵሕ ትእምርተ መስቀል ወይፈለፍል ህየ ማይ ወእምውእቱ ማይ ዘሰትየ አው ዘተሐጽበ የሐዩ ወድውያን ይትፈወሱ ወዕውራን ይሬእዩ ወጽሙማን ይሰምዑ ወእለ ለምጽ ይነጽሑ ወኅዙናን ይትፌሥሑ ወኃጥኣን ይትሜሐሩ። ወአንተኒ ዘንተ ነጊረከ ለአርዳኢከ ወፈጺመከ ነዓ ዕርግ ኀቤየ እስመ ሀለወከ ትግባእ አመ ትንሣኤ ሙታን። ወይቤሎ ካዕበ መድኃኒነ ለመጥሐ እምይእዜሰ ይኩን ስምከ ይሰትር ይሰርን ወትርጓሜ ስውር ተክለ ሃይማኖት ወምድር ልምላሜ ወጠል ብሂል። ወካዕበ ሰመዮ ሲነድ ወትርጓሜሁ ወላዴ አእላፍ ብሂል ወስሙ ዘቀዳሚ መጥሐ ብሂል ጥጡሕ በቃለ እግዚኡ ወዓዲ ሊባኖስ ብሂል ልምላሜ ወጠል ወይን ወዘይት ይትበሃል። ወዘንተ ሰሚዖ ብፁዕ ሊባኖስ ነሥአ ትእምርተ መስቀል ወዘበጣ ለይእቲ ኰኵሕ እንተ መንገለ የማን ወአውፅአ ማየ በጸሎቱ ወጸውዖሙ ለአርዳኢሁ ወአቅረቦሙ ኀቤሁ ለለ አሐዱ አሐዱ ወይቤሎሙ ቅድመ ለሜጥዎ መስቀል ልቡ ኦ ወልድየ ወስማዕ ዘእነግረከ ወዘንተ ማየ ዘወሀበኒ ወጸገወኒ አምላኪየ አርአየኒ ብዙኀ ተአምረ ወነገረኒ ከመ በዝንቱ ማይ ይትፈወሱ ሕሙማን ወይትናዘዙ ኅዙናን ወአርአዮ ውእተ ማየ ወከማሁ አንተኒ ንግሮሙ ለአኀዊከ ዘንተ ኵሎ። ወሰሚዖ ሞጠ መስቀለ ሰገደ ቅድሜሁ ወይቤ ኦ አባ ጸሎትከ ሥመር ወልዑል ውእቱ። ወይቤ ብፁዕ ሊባኖስ ልዑልሰ ገባሬ ኃይል ወመንክር እግዚአብሔር። ወዘንተ ብሂሎ አዕረፈ ብፁዕ ሊባኖስ። አመ 3 ለጥር እንዘ ሀሎ ረድኡ ምስሌሁ ወሎቱሰ መሰሎ ዘይነውም ወሶበ ነጸሮ አትሒቶ ረከቦ በዘአዕረፈ ወነገሮሙ ለአርድእቱ ወተራወጹ ኀበ ሀሎ ይነውም ብፁዕ ሊባኖስ። ወሶቤሃ ረከብዎ በዘአዕረፈ ንዉመ ወስኩበ ከመ አንበሳ ግሩም ወበከይዎ ብዙኀ ብካየ ወሐዘኑ ዐቢየ ሐዘነ። ወሶቤሃ ኮነ ዐቢይ ድልቅልቅ ወነፋሰ ዐውሎ ወመጽኡ ተዓይነ መላእክት በበነገዶሙ ወነበሩ ኀቤሁ እስከ ሠለስቱ ዕለት። ወኮነ ጉባኤ እመንፈሳውያን ወድልቅልቅሂ ዘኮነ በይእቲ ዕለት አምሳለ ዕርገቱ ለእግዚእነ ኢየሱስ ክርስቶስ። ወነሥእዎ ወገነዝዎ በልብሰ ጻማሁ ዘሠጥቅ ወተሰምዐ ዜናሁ ውስተ ኵሉ አህጉር እምሥራቅ እስከ ምዕራብ እምሰሜን እስከ ደቡብ። ወመጽኡ ሰብእ እምአርባዕቱ ማእዝነ ዓለም ወአርባዕቱ ስዩማን ርቱዓነ ሃይማኖት ከመ ይስምዑ ዜና ኅይረቱ ወይሳተፉ እምበረከቱ ለብፁዕ ሊባኖስ። ወጸርዎ አርዳኢሁ ወሶቤሃ ኮነ ዐቢይ ጋእዝ ወተባሀሉ በበይናቲሆሙ አነ እወስድ ሥጋሁ ወእቀብሮ በመካንየ። ወይቤ አሐዱ ብእሲ ሰላም በእንቲአሁ አኀውየ ኢይደሉ ጋእዝ በዛቲ ዕለት ወኢትክህሉ ነሢኦቶ በኃይል አላ ተዐጸዉ ዕፀ ወኀበ ሠምረ እግዚአብሔር ለይኩን። ወይቤልዎ ኵሎሙ ሠናየ ፈታሕከ። ወእምዝ ተዐጽወ ዕፅ ወወፅአ ዕፃ ለኀበ ሀገር እንተ ኮነ ይትቀበር ውስቴታ። ወእንዘ ይወስድዎ ኀበ ገዳም ተርካ አስተርአየ ቀስተ ደመና ወአኀዘ ይመርሖሙ ዘፈቀደ እግዚአብሔር ወኀበ አዕረፈ በድነ ሥጋሁ ኮነ ይውሕዝ ማይ እስከ ስግደተ አውልዓ መጥሐ ወሀለወ እስከ ይእዜ። ወእምድኅረዝ በጽሐ ኀበ ምድረ ማክዳ እንተ ትሰመይ ቅፍርያ። ወእሙንቱሰ እኩያን ጥቀ ወጣውያን ወፀዋጋን እለ ይረስይዎ ለሠናይ እኩየ ወለእኩይ ሠናየ። እስመ ኢይበውኡ ዐሥራተ ለእግዚአብሔር ወኢያፈቅሩ ነጋዴ ፈላሴ በእንተ እከዮሙ። ወእምዝ ሶበ በጽሐ በድኑ ለብፁዕ ሊባኖስ ኀበ ብሔሮሙ ገብሩ አብያተ እንዘ ይብሉ ብእሴ መሠርየ አምጽኡ ኀቤነ። ወመጽኡ ሰብአ ቅፍርያ ወፈድፋደሰ ሰብአ ንህርስ ወዝኒ ብሂል ሀገረ ሕሱም ከመ ይጽብእዎሙ ለእለ ይጸውሩ በድኖ ለብፁዕ ሊባኖስ ብእሴ እግዚአብሔር። ወውእቱኒ ረገሞሙ በመንፈስ እንዘ ይብል ኢይፃእ ነቢይ ወኢንጉሥ እምኔክሙ ወኮኑ ድኩማነ ከመ እንስሳ ቅድመ አንበሳ ወይቀንየክሙ ዘከማክሙ ደቂቀ ሕዝብክሙ እኩያን ወኢይትረከብ ነቅዐ ማይ ውስተ ምድርክሙ። ወእምዝ ሜጥዎ ድኅሪተ እንዘ ይጸውርዎ አርዳኢሁ እስከ በጽሐ ደብር ኀበ ተተክለ ቦቱ ዐምደ ብርሃን ወቀበርዎ ህየ ኀበ ሠምረ ቦቱ እግዚአብሔር። ወበይእቲ ዕለት አእመረ ኀበ ኤልያስ ዘአክሱም ዘከመ አዕረፈ ብፁዕ ሊባኖስ ወይቤሎ ቃል እምሰማይ ጽሕፍ ኂሩቶ ወሠናይቶ ለፍቁርየ ሊባኖስ ዘይሰመይ መጥሐ። ወአሜሃ ጸሐፈ በዘክህሎ እግዚአብሔር እንዘ ይነግሮ መንፈስ ቅዱስ። ወኵሎ መንክራቲሁ ዘገብረ ብፁዕ ሊባኖስ በኃይለ አምላኩ ሶበ ተጽሕፈ ኢያገምሮ ክርታሰ እስመ ብዙኅ ውእቱ ገድላቲሁ ለዝንቱ ብፁዕ ሊባኖስ። ወሶበ ሰምዐ ንጉሥ ገብረ መስቀል ሖረ ኀበ ደብረ ወርቅ ወሐነጸ ቤተ ክርስቲያን እስከ 3 ዓመት። ወሶበ ፈጸመ ሐኒጾታ አምጽአ ጳጳስ ወቀደሳ አመ 3 ለሐምሌ እስመ በዛቲ ዕለት ተወልደ ብፁዕ ሊባኖስ ወሰመዮ ዘገብረ መስቀል። ወብእሲቱኒ ሐነጸት ደብረ ማርያም ወወልዱኒ ሐነጸ ኀምስተ አድባራተ። እሉ ሰብዐቱ አድባራት ኮኑ ምኔታተ ወሠለስተ መናብርተ ወወሀቦሙ ብዙኀ ርስተ ወጕልተ። ወተሐንጻ አብያተ ክርስቲያናት 19 በቤተ መጣ ወአድባራትኒ ዘተሐንጻ በስሙ ኮነ ኍልቈ 80 ደብር። ወዝንቱኒ ኢይምሰልክሙ ሐሰተ ሀለወ ታሪክ በአክሱም። ወከመ ተብህለ ሕገ ይወፅእ እምጽዮን ወቃለ እግዚአብሔር እምኢየሩሳሌም። ወሶበ ፈጸመ ሐኒጸ ኵሎን አብያተ ክርስቲያናት ገብረ መስቀል ንጉሥ ወልደ ካሌብ ንጉሥ አውፅአ ደመ እምግድዓሁ ወወደየ ውስተ መቃብሩ ለብፁዕ ሊባኖስ እንዘ ይብል ኦ አባ ሥጋየ ወነፍስየ ምስለ ነፍስከ በከመ ተደመረ ደምየ ምስለ ደምከ ከማሁ ደምረኒ ምስሌከ በመንግሥተ ሰማያት። ወለነኒ ይደምረነ በመንግሥተ ሰማያት ለዓለመ ዓለም። እምድኅረ ዝ ይቤሎ ሜጦ መስቀል ለኃይለ አብ ነዓ ንትማከር በእንተ መቃብረ አቡነ ብፁዕ ሊባኖስ ወእንተ ተዝካሩ። ወይቤ ኦሆ። ወይቤሎ ሚጥ መስቀል አንሰ እሠጽር ዕፀ ወእቀድሕ ማየ ወአንተ እኁየ ንጹሕ ወድንግል እኁዝ ማሕረጸ ወአሕርጽ ስንዳዴ ለምሥዋዕ ወፍኅመኒ ወጣዕየኒ ለጊዜ ቅዳሴ። ወከማሁ ንግበር እስመ አነ ነበርኩ መአስብ ወኢይደልወኒ እሕርጽ ለምሥዋዕ ወእትለአክ በውሳጤ ዘእንበለ በአፍአ። ወይቤ ድንግል ንጹሐን እለ ገብሩ ፈቃዶ ለክርስቶስ እስመ አነ ኃጥእ ኢይደልወኒ ከመዝ። ወካዕበ ይቤሎ ስማዕ ኦ እኁየ እስመ አቡነሂ ድንግል ውእቱ ዘገብረ ሎቱ እግዚአብሔር ዐቢያተ በዲበ ምድር ሰማዕነሂ ወርኢነ። ወኢይደሉ ይባእ ሕዝባዊ ውስተ መቃብረ ብፁዕ ሊባኖስ። ወአውሥአ ኃይለ አብ ወይቤሎ ሀለዉ ማእምራን ወኄራን እለ ቀደሙነ እንዘ ይበውኡ። ወአውሥአ ሜጦ መስቀል አማን ሀለዉ እለ ቀደሙነ ሠናያን እሙንቱ ኢያእመርከኑ እኁየ ኢመፍትው እስመ ቀጸበነ ለክልኤነ ወአብአነ ውስተ በዓቱ። ወአእመርከኑ ዘመሀረነ ወአለበወነ ቅድመ ትጻእ ነፍሱ እምሥጋሁ። ወበእንተዝ ኢንኀድግ ወኢንግበር ርሑቀ መቃብሩ ለአባ መንፈስነ። ወይቤሎ ለይኩን ጸሎተ አቡነ ሊባኖስ ወተሰናአዉ በዝ ምክር በፍቅር ጽኑዕ ወፈሪሃ እግዚአብሔር ከመ ይገብሩ ተዝካሮ እስከ ጸአተ ነፍሶሙ በትጋህ በጾም ወጸሎት ወምጽዋት በከመ መሀሮሙ ኄር መምህሮሙ። ወምሕረቱሰ ኢኮነ ለክልኤሆሙ አላ ብዙኃን ወለኵሎሙ ሰብአ ምድረ ኢትዮጵያ ወአልቦ ጋእዝ ማእከሎሙ። ወአሐቲ ዕለት ሶበ ሖረ ሜጦ መስቀል ከመ ይሠጽር ዕፀ ለቤተ ክርስቲያን ወኃያላን አበዊሁ ነሥአ መስፈርተ ስንዳዴ ከመ ይሕርጽ ምሥዋዐ ወሐጺቦ አንበረ ኪያሁ ወይጐጕእ ጽፉረ ላዕለ ርሕበ እብን በከመ ልማዱ። ወእምዝ አኀዘ ይስሕን በመንጽረ ፀሐይ። ወአሜሃ መጽአ ዐቢይ ነፋስ ወነሥአ ለስንዳዴ ዘምስለ መንጸፉ ወነፍሖ ወወሰዶ ወአዕረጎ መልዕልተ አየር በመልዕልተ ደብር ነዋኅ። ወሶበ ርእየ ዘንተ ኃይልነ አብ ደንገጸ ወአንከረ ወተደመመ ወእንዘ ይኔጽር አርኅቆ እምአዕይንቲሁ አዕደዎ ኀበ ዐቢይ ጸድፍ ዘመንገለ ምዕራብ። ወተንሥአ ውእቱ ረድእ ዘስሙ ኃይለ አብ ወይቤ በስመ እግዚአብሔር ወጸሎቱ ለአቡነ ሊባኖስ አምሐልኩከ ወአውገዝኩከ አንተ ኃይለ ነፋስ ከመ ታገብእ ሊተ ዘተገብረ ለተዝካረ አቡየ ሊባኖስ ቅዱስ እግዚአብሔር ኀበ ነሣእከ። ወሶቤሃ አግብአ ሎቱ ውእተ ስንዳዴ ዘነሥአ እምኔሁ ምስለ መንጸፉ ኀበ ዘነሥአ ቀዳሚ ወአልቦ ዘአንሶሰወ ወኢምንትኒ ወኢነጥበ አሐዱሂ እምኔሁ። ወአንከረ ኃይልነ አብ ወሰገደ ኀበ መቃብሪሁ ለብፁዕ ወቅዱስ አቡነ ሊባኖስ። ወአንከሩ ኵሎሙ እለ ርእዩ ወሰምዑ ወሰብሕዎ ለእግዚአብሔር ወወደስዎ ለብፁዕ ሊባኖስ ወነበሩ እንዘ ይገብሩ ተዝካሮ። ወእምዘ አዕረፈ ኃይልነ አብ በ32 ዓመት አመ 15 ለሚያዝያ በሰላመ እግዚአብሔር ወተቀበልዎ መላእክተ ብርሃን በስብሐት ወማሕሌት ወአብእዎ ውስተ መንግሥተ ሰማያት። ስብሐት ለእግዚአብሔር በሰማያት ለዘሠመሮ ለሰብእ ለአኀው ዘከመ ይጸጉ እግዚአብሔር ለውሉደ ሰብእ እስመ ያፈቅር ሰብአ እምኵሉ ዘፈጠረ ወለዘገብረ ፈቃዶ ይሁቦ ሕይወተ ዘለዓለም። ወእምድኅረ አዕረፈ አቡነ ሊባኖስ ነበረ ብፁዕ ሜጦ መስቀል 28 ዓመተ ወሰብዓተ አውራኀ ወአዕረፈ አመ 24 ለግኖት በንጽሕና ለዘበእንቲአነ። ወሶበ ሰአሎ ለእግዚአብሔር ውእቱኒ ይሰምዕዎ ፍጡነ። አእምሩ አኀውየ ዘገብረ ለነ ለሰብአ ኢትዮጵያ ብፁዕ ሊባኖስ ወሠናያተ ለሰብእ ወለእንስሳ። ወነሣእነ በረከተ ወበስእለቱ ወበአስተብቍዖቱ አእምሩ ወለብዉ አኀዊነ። ንነግረክሙ ዘከመ አፍቀረነ ወከማሁ ንሕነኒ ይደልወነ ናፍቅሮ ወንትአመን ቦቱ በጸሎቱ ወንትሀከይ ለስብሐተ እግዚአብሔር በዕጣን ወቍርባን በማኅሌት ወይባቤ ለዓለመ ዓለም። ከማሁ ይኅድር በረከቱ ላዕለ ኵልነ ሕዝበ ክርስቲያን ለዓለመ ዓለም። ወካዕበ ስምዑ መንክራቲሁ ለእግዚአብሔር ዘገብረ ሎቱ ለአቡነ ሊባኖስ። ወእንዘ ሀሎ አሐዱ መነኮስ በውስተ ፍቅሮ ዘእምፀማዕቱ ስሙ አባ አረጋዊ ዘአዶናይ። ወውእተ ለአከ ኀበ አርድእቱ ለአቡነ ሊባኖስ እንዘ ይብል አርእየኒ መንበረ ብርሃን ሥሩረ። ወለአከኒ ብሩሀ ዲበ ርእሱ ወእምብዝኀ ብርሃኑ ያጸድል ፈድፋደ እምካልኣን መናብርት ብርሃን ወልዑላን። ወዘንተ ርኢኩ እንዘ ሀሎ በሕይወቱ ብፁዕ ሊባኖስ። ወዓዲ ርኢኩ ብዙኀ ማኅትወ ዘዘዚአሁ አምሳሊሁ ቦ ዘይመስል ፀሐይ ወዘይመስል ነበልባለ እሳት ወቦ ከመ አፍሓመ እሳት ወዘይመስል ከመ ዕንቍ ዘየኀቱ ወከመ በረድ ጸዓዳ ወከመ ሐመልማል ወከመ ቆጽ ዘይመስል ነበልባለ እሳት ወከመ ነጠብጣበ ዝናም ዘይወርድ ኀበ መካኑ ለብፁዕ ሊባኖስ። ወዘንተ ርእይዎ ሰአልክዎ ለእግዚአብሔር ፈድፋደ አስተብቋዕክዎ በእንተዝ ነገር ከመ ይክሥት ሊተ ዘኮነ። ወአሜሃ ፈነወ ኀቤየ መልአኩ ብርሃናዊ ወይቤለኒ ወሀብክዎ አነአ እምሕይወተ አብ ወቀዲሙ ዘርኢከ አክሊለ በመንበረ ዐስባ ጸማሁ ሊባኖስ ገብርየ እስመ አስተብቍዐኒ በሕይወቱ በእንተ ምሕረት ወእንተ ፍሬ ምድር ወእንተ ማያት። ወዓዲ ከመ ያእትት ብድብድ ወይረጽጽ ቁማን ወዝ ብሂል ደስክ ወእለኒ እምሰብአ ሥራይ እለ ይትሜሰሉ በዚአሁ ሕማማት ወእንተ ኵሉ ተገብረ ሎቱ እንተ እምኀቤየ ይቤ እግዚአብሔር። ወካዕበ ዘርኢከ እምድኅረ ፈለሰ ኀቤየ ብፁዕ ሊባኖስ ፍቁርየ እምዓለም ኃላፊ አማን ርኢከ ዘይወርድ ከመ ነጠብጣበ ዝናም። እሉሂ መላእክትየ እሙንቱ እግዚአሁ አርአያሆሙ በአምሳለ እሉ ብርሃናት ጸጋ ዘይጸግቡ ኀበ ሀለዉ ዐጽሙ ለብፁዕ ሊባኖስ ገብርየ ወኀበ ኵሉ መካን ዘይጸውዕ ስሞ ወኀበ ተገብረ ተዝካረ ወኀበ ተጽሕፈ ወተነበ ገድሉ ሊባኖስ ገብርየ። ኢይርኅቁ እምኔሁ መላእክትየ ወኢይርሕቅ እምኔሁ በረከትየ ወሣህሉ ይሄሉ ምስሌሁ ወኢይትአተት እምኔሁ እስከ ለዓለመ ዓለም። ወካዕበ ይቤ ዘያፈቅሮ ለፍቁርየ ሊባኖስ ወዘይትአመን ሞተ ኢይመውት ወእመኒ ሞተ የሐዩ ለዓለም። ወካዕበ ይቤ ወከማሁ ዘያፈቅሮ ለፍቁርየ ሊባኖስ ወለእምየ ማርያም ወለኵሎሙ ቅዱሳንየ ሞተ ለይሙት ወይትኰነን በደይን ምስለ አይሁድ አፅራርየ። ወካዕበ ይቤ እግዚአብሔር ኀበ ተጸውዐ ስሙ ወኀበ ተገብረ ተዝካሩ አእሚሮ ለእመ ሮጸ ከመ ይስማዕ መጽሐፈ ገድሉ አው ለእመ ኢክህለ ይግበር ተዝካሮ በአምጣነ ይክል በጸሎት አው በሂበ ምጽዋት አው በሂበ አልባሳት መንጦላዕት ወዘንተ ኵሎ ዘወሀበ ለቤተ ክርስቲያኑ ለፍቁርየ ሊባኖስ ይወርስ ሕይወተ ዘለዓለም። ወእመሰ ተሀክየ እምዝንቱ ኵሎ ይከውን ውፁአ እምሕግየ ወግሕሠ እምበረከትየ ስመ ሰብእ እለ አስተተ ስመ ዚአየ ወጸልአክሙ ለጻድቃንየ ወለሰማዕትየ ለሊሁ ጸልአ ሕግየ ወኪያየኒ ጸልአ። ወዓዲ ጸሎተ ጽድቅ ትክል ወታሰልጥ ወታድኅን እምኵሉ ሐዘን ወምንዳቤ ዘረከበ ለሰብእ በጸሎቱ ጻድቃን ሀገርኒ ትድኅን። ጸሎተ ጻድቃን ተዐቅቦሙ ለብዑላን ወትመይጦሙ ውስተ ንስሐ ለኃጥኣን። ወይቤ አረጋዊ ዘአዶናይ ዘንተ ፈከረ ሊተ ዝንቱ መልአክ ወአጠየቀኒ ኵሎ ዕበያቲሁ ለዝንቱ ብፁዕ ሊባኖስ። ስምዑ እንግርክሙ አኀዊነ ኢታጐንድዩ ለነሢአ በረከቱ ለብእሲ እግዚአብሔር ሊባኖስ። ወበእንተዝ ኮኑ ይመጽኡ እምደብረ ዳሞ ኀበ ደብረ ወርቅ ዘውእቱ መቃብሪሁ ለብፁዕ ሊባኖስ ወይገብሩ ተዝካሮ ለብፁዕ ወለቅዱስ ማር ሊባኖስ። ውእቶሙኒ የሐውሩ ኀበ ደብረ ዳሞ መካነ ብፁዕ አረጋዊ። ወይእዜኒ አኀዊነ ኢትኅድጉ ዘነበረ ተፋቅሮ ምስለ አኀዊነ። ስብሐት ለእግዚአብሔር ዘአዕበየ ልሕኵቶ ወሰጊድ ለወልድ ዘጸገወነ ሠናይተ አኰቴት ለመንፈስ ቅዱስ ዘአውረሰነ ሣህሉ ወምሕረቱ። ኦ ብፁዕ አቡነ ሊባኖስ እምኔከ ተስፋ ኢንትኀጣእ እለ ተጋባእነ በበዓልከ ለሰሚዐ ገድልከ ባቁዕ ለኵልነ ውሉደ ጥምቀት ለዓለመ ዓለም።